ግሪ፣ ዳሳ ግሪ ግሪ። ገበይ ሰኔት ንሕሬ፣ ኣፋህመት ወዕሬ። ረበ ለሆበዩ፣ ማና ጠቅሰበዩ። ማውዝ ዲበ ዴና። ይኸው ተሓበሉኒ፣ ሰምሰረት ተሓይሰኒ። ባዕላ ቀልባሪ ለበረ ኣዳሊ። ስያሓት ሓዋላት፣ ጋሽጋሽ ሊበልባላ። ብባዕዳን ንታረ፣ ዕሽት ውሕዋረ። ዕዳይ ወስማያት፣ ኤማት ለውቀት ወሐያት። ናዊ ወባካቱ፣ ማሕበር ዋትጋማቱ፣ ኣጽሞር ወጀኒቱ፣ ረቢ ነርኤኒቱ። ሻማት ልብ ራሕመቱ፣ ስራይ ግልአመቱ። እጅግ ዋጣሚቶ፣ ትጉም ሓካኪቶ። ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ፣ ዳሳ ክርክሪ። والله يا جماعة، ريكم لهجية تعبتنا بس. كين ثبت بزات تاجي على الهجية تعبتني. يا أخي ريكم، عجايب رين. اللي كارج ريكم، بس تمال مدينة. كين يا أخي، نو هجية، نو مور بيل بيل وحميات. يعني بس، تم بس، تم، تم، تم. ما في كلام بلك، بس أهم. ከመይቱ ኣሹም ለእርድ ኣዳም ወለቡት ወለሚ። ትም ላተ ጣይሖ ካባነ ትም ሊበል ሓሬን ክሱሰን ግትኣምር ከረዛይድ መለህዬ ለምህነቶም እንተ ነብሳሎም ተያ። ስብዓለ ኣዳም ላቱ ፈስፈሳን ኣለ ዲቡ። ላኪን እሽቅል ዋቅያም ወምን ህግየ ግድዓም ኖ ከላም፣ ማፊ ከላም። ከበለኒ ኩሉ ፍዕልቱ። ክምሰል ከረሸ ከሱግ መለህዬ ብሂጋት ብራ ወዳቆት ወዲ ፍዕል ባሕ ማፊ። ትንበር ዓለይከ ህግየ ላቱ ምን ካልእ ኣባዘ ህለቡን ዛይድ ምትገበሌከ። ኣምዒልከ ይንእክል ኢታጌና ምሰ ምሰ ሜዛን ቡን ልትመዘን። በስ እል ሜዛን ካልእ ዓረበ ሰለቡን ኩሉ። ናይካ። ኣዛ በስ ህግየ ኣይትበርጅነ ምን ኣተላለ ሽማት። تمام، تمام. والله بس يا جماعة، ዲብላ ኣካነ መዋሰላት ከማን እብለከ። ኩል ርእሱ እምበል ምሳፍር ብዕድ ኣዳም ለዳይገከ እልቡን። ዳረኮት እለቡ፣ ወረብሸት እለቡ፣ ወሀገገ እለቡ። ኣስክ ኖስ እብለከ። ተኣካነ ሰላም፣ ሳይሞካይ መጦካ ወይን ሃይ ልብሉከ እብለከ። ያኽ ምድር ይኮን ድሬና ያኽ። ምትብለይ ከንተ። ሃሽም፣ ወሰምሰረት ሄኒ። ከረ ሰምሰራቱ ህጅግ። ወሼደሊ። ጀበነት ያኽ ምትገበሌከ። ወላ ሃይ ክሆት ትቤ። ባይ፣ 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 ባይ ወሼደሊ። ያኽ ለምድለ ያ፣ ካን ጀበነት እለቡ ወካን ህጅግ። ኖስ ለቡን ረአሰ ለበ ወድጋም ሕመሼ ከለበ ወድግሼ ክብለከ። ክባያቲት በስ ሬክ፣ ሐተ ክባያቲት። ምነ ሐተ እለን ሰተው ሰዓይ። ወኖስ ኣካን ናብረየኒ። ክናይነ እንደ ገሱይካ ወዴካ እንዳ ሐጸብካ ወምስል እንዳ ማሕበርካ ወእንዳ ረትሓካ ብልዓት ሓፋተቶት ይሀላኒ ኬን። ሳንድዊሸቲት ተብለከ። እተ ዴሆም ጸቡጣ ወኖሱ ሸንጠቲቶም ትለሰቅልታ። እንደ ለስዕድ የገበይ ባለው ኣብለከ። በስ ግያሶም ባቡር ወድንያሆም ባቡር ሰዓይ ርእዩከ ነው ሲው ኣዳሚ ርእዩከ ሰዓይ በስ ሰዓይ፣ ሰዓይ፣ ሰዓይ። ስምዓኒ፣ ምህነት ከረ መለየ ሼኮሱ ከላስ ምህነት ከረው ዲባ። ላኪን እለ ምህነት ናይለ ሜርሐት ሲያሒን ርእየከ መረ ተማም ገይስ ቤለው ከፎት ዓለይከ ለዳግመ። ወላሂ ለምህነት ኩሉ መህላ። ላኪን ለእስሉቡ ያኒ ክኒ ይኮን በይኑት። ከፈ ያኒ። ወላሂ ኬን መህለ መስለከ ሰምሰረት ምን ተሐዜ እብ ኮምፒውተራት ወማሺናት። በስ። ኣዩ። ሐተ ሲያሐት ሐዜ ከም ገቢ፣ ላክም ሰላ ኮምፒውተራት ወማሺናት። ኖስ ብለከ እንተ ሐብረ ሐዜ ከም ገቢ፣ ሙሽክን ናይና ያካ ካን ፍላን እባ ህሌት ወገሌታት ልበለ ልቡኒ። በስ በጺ እተ ኮምፒውተር ለማሺን ወጨቅጥ። ሎኬሽን ኖሰ ተስለከ። ሎኬሽን ትብለ ኩሉ ክርክር ተብለ ግልከ። በስ በለይ፣ ኣነ እምበል ነቢር ምስል ማሺናት ወሰዓይ ሐበት ይርእዩኮ ብለከ። በስ ሰዓይ ወለም በዮት ርእዩኮ በስ። ማሽን ወኮምፒውተር ወካርጅ ደም። ካላ ንድል መለይ ኣዳም ክን ኮነብር ዲቡ። ቶቤ ኮበስላ ከራ ኣነ ወዛይድ መለየ ላቱ እርድ መንበሮ ሆነ መስል እቼ ያላ። መለይ ሕን ሐት በስ ተዓብ ሌጠሬን። ያከ ኬን ኣዳም ምህነት ሐቆ የለቡ። ወካልኣይ መዋጥን ሐቆ ገባ። ወክሱሰን እብ ድራሰት ሐቆ መጃግራ ይገባ። ያ ክም ነብር ቤለክም ለአተንፍስ በስ አተንፈሶት ኬን። ያ ሃሽም፣ ኣደይ ነቢር ወተንፈሶት በንበኑት ትብላና ለከ ፈዋርጉ ግና። ነቢር እምብል እንድህሌና ኣፍረዮት። እብ ሕርያትከ መጥቀያት ኣውዲ ሕርያትከ ነቢር። ክም ሐዜከ ዲብ ኣሕላምከ ነቢር በህለት ትግለስለከ። ላኪን አተንፈሶት እምብል እንደሌነ፣ ኢማይት ወሕያይ ፍንጌ ፍንጌ፣ ሕርየትከ እንደ ሐረርከ፣ ከዲብ ሕርየት ብዕዳም ወዲብ ሕልም ናይ ብዕዳም ዲቡ መጀበር በለት። መለይ፣ መለይ ሃሽም፣ በስ ለዓሊ ኢቲበል ወተሐት። እሊ እብ ሕጭር ለቤለ ነቢር ናይ ከልብ ቱ በላና። በይ ወሼክ ሱግ፣ ነቢር ናይ ኬራይ ያከ እተየ ትረከብ ዲብ ኬን። ድሙ ወከልብ ሕቁቆም ዕቁብ ቱ ያ ጀማዐ። እሊ ሸረፍ ለእግሎም ህዩብ፣ ያከ እግል አዳም ህዩብ ኢኮኒን። ምን ልትቀደር ሬካ ለአዳም ከልብ ወድሙ እግል ልትቀየር ወይአባኒ። ኬን ዝያድ እግል አስእለክም ያ ጀማዐ። ለስሜቶም ክልትረት እላ ሕሽምታ ስዒዳይ ወኬራይ ልትበህሎ ኖሱ። አሰይድ ድሙ፣ አሰይድ ከልብ፣ ሚስተር ዶግ ኤንድ ሚስተር ካት ልበሎ። ያ ሃሽም ለህግያከ ሕሰብ። አደ ሂኒ፣ ሐይዋናት ቶም ለሐይሶ ምን አዳም፣ አደ ከልብ ለሐይስ ምን አዳም? ምን ትብል ሌከ? ያኽ አነ እንዴ ሐስብ ህጉይ አናነ ያ ዛይድ። ድሙ ወከልብ ሕቁቆም ምን ለዐል ኩሉ ዕቁብ ቱ እብለከ ህሌኮ። እግልሚ ጅንስየት ሰበት አለቦም። አዳም ላኪን ክምሰለ ጅንስየቱ ዲብ ለትፈናተ ጠበቃት ወደረጃት ቱ ለነብር። እብ ሕጭር ለቤለ በስ እብለከ። ድሙ ወከልብ ወእብ ዓመት ሐይዋናት ኬን ሕቁቅ ናዮም ለዐል አዳም በስ ዕቁብ ቱ። እለ ተአሙረ በስ። በስ። አላሁ አክበር ትግበዝከ ወሃሽም። ዘይድ። ማላይ ምነ ሐምስ ወሬሕ ክትብት አና ዐለት በስ እለ ግን ንስማዕ ዘማይ ብክዶ እለ። መርሐባ ብኪ ነጃሰል። አፋርኪ፣ ዓፍየትኩም፣ ማሻአላህ። ክፍ ህሌኩም? አልሐምዱሊላህ። ሃሽሙ ክፍ ሀላ? ሃሽሙ ላተ ማሻአላህ። እሊ ካርጅ ተማም ቀየረቱ። አለ ነጁ፣ ሐወለዩ ግትበል በህለትኪ ተ? ምን በህለትኪ ተ ሐወለዩ? እሊ ሃሽም፣ እሊ ካርጅ ምን ጌሰ ብለይ፣ ምን አዳም እት ሐይዋን ሌጠ በደለ። ምን ትብሊ ሌኪ ሰልማ? ለህግያኪ ልፋሀመኪ ህሌ? ተማም ዘዴት ከማን ትትፈሀመኒ ሌት። እንቲ ላኪን አማንኪ ቱ ኩሉ ለአትሐዜኪ ሓጃት ሰበት ሀምጸ እግልኪ፣ ምክያጅ ኢትበሊ፣ ታብሌትኪ ኢትበሊ፣ ቀድያትኪ ኢትበሊ፣ ወመላብስኪ ሰበት ሀምጸ እግልኪ፣ ግተአክሪ ዲቡ ተሐዚ ሌኪኒ። ስምዒኒ ሰልማ፣ አወል አነ ሕውትነቼ እብ ሓጀት ኢቀይሱ፣ ወሃሽም ህዬ ሕውዬ ቱ። ወናይለ አምጽኦት ህዬኒ እንቲ ከማ ሐውጻ ሸራቢት ገብአኪ እንዲኢኮን፣ ህምጹ እግልኪ ቱ። አወል ነጁ ድራርዬ ኢትሕረቅ እግልኪ። ሐር ህዬኒ ግተአምሪ አነማ ህምጸ እግልዬ እምበል ለቅሮረቲት ናይ ቅዲት ወህታማ ቢፍባፍ ናይ ሐሸራት ጼነ ዐሌከ ለማ ህምጸ እግልዬ። አነ እሊ ሃሽም ክእነ መስል ይዐልኮ እንድኩ ረአሱ። ምን ለሐምቅ እግል መንሰረቲት ወለቼ ታብሌት ወኮምፒተር ወልባስ ምን ለሀመጽእ እግላ ወእግልዬመ ቀድያት ወምክያጃት ወመላብስ ወሽወየ ኔቲት ለተእሰነ ምን 5 ግራም ለኢተሐልፍ ካትም ምን ለሀመጽእ እግልዬ ሚ ወገብአ ዐሌከ እለ። ሚ ቱ ለህግያዬ አሰሐቀተኪ? ላ፣ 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 ሐቢበቲ፣ ዓደትኪ ተአመረተኒ በስ። እንተ ወለት ምን ትብሊ ሌኪ? ስምዒኒ ሰልማ፣ እሊ ካርጅ ጋይስ ለዐላ ሃሽም ቱ መሪሻይ። የህይ ወለት፣ እንቲ ትተልሀይ ዲቤ ህሌኪ ምሽ? አናት ለከልጣኒት አዳም ረከብኮ እንዴ ቤልኮ ምስልኪ ልእዳግም። አዜ ህዬ ሪሻይ ወሃሽም እግል ትፈረጎ እግል ቃድራም ይህለውኒ? ሰልማዬ፣ እንቲ ቱ እግል ትፈሪጎም ቃድረት ይህሌኪ። እሊ ኩሉ ለቴልክዩ። ሃሽም ኢኮን ሪሻይ ምን ገይስማ ወኢአምጽአ እግልኪኒ። ሃሽም ህዬ ዋጅቡ ወደዩ እግልኪ። ደሐን ቱ እንቲ ድለ ሃሽም ክል እቡ ትትፈወፈሊ ህሌኪ፣ እት ምድራሰት እንዴ ዐላ፣ እት መ ከም ዐለ ቃውያሙ ይህሌናን መለሀይ። ከዲብ መዓላ ትብሊ ህሌኪ? እሊ ሃሽም ክል እቡ ትትፈወፈሊ ህሌኪ መለሀይ፣ አክባሩ ሻርዕ ልኩፍ እግልካ ለምኑ እንዴ ጌስክ ትለቄጦ። ንዒ፣ ንዒ፣ ንዒ። ህግየ እንዴ አልመጭከ አይገይስ ህሌኪ። እንተ ሐሰይት፣ እለ ህግየ እለ የሰልኪኒታ ምን ገብእ፣ እትሊ ቀደም አዳም ዔብ እግል ኢዴኪ ቱ። እንዲ ጠለቂኒ ሻርዕ ትትካረፊና ወል፣ እዴኪ ጽበጥ ምኜ። ህግየ ሸዋርዕ እንዴ አምዳጅኪ አዘ ምን ሻርዕ ከጅል ህሌኪ። ሃሽም አየ ጋይስ ዐላ ሰሊን እብለኪ ህሌኮ። ያኸ ሃሽም ምስል አክላብ ወደሚት ግፉል ዐላ ልብል ዐለው። አዘ ብረድ ዲባ ኖኪ። ጽንሒ፣ እለ ህግየ እለ ጽንሒ ዲባ። ሐሪት ትበረያ። እንቲ ተዕባኒት፣ ዴና ይትፈደ፣ ለርኤኪ ቱ። ደሐን፣ ደሐን፣ እዴ እንዴ ጸበጥኮ እት ክሪቻ ዐልክ ምን ገብእ እግል ንትርኤ ቱ። ሸው ለህግየ ምን ተትሃጌኒ ተዐለ ተአዘነ። ያ ረቢ ጀማል ልሳሌ ሀበኒ። ስምዐኒ ህሹም። አይዋ። ዐሌከ ለምለ ጀማዐትነ ለአውሮበ ህለው አነ ወሼክ ሱግ። ሰላም በሎም እግል ዛይድ እግል ሼክ ሱግ እንዴ ቤለውከ ገሌ ጀማዐት ይረክበውከን። ዛይድ ህግያ ሰኔተ ዛህራስካ። ስምዐኒ፣ ከራል እድሪስ ዝንሸት ወሄኖክ ጃምቦ። ወያሲን ሻረ። ያሲን ሻረ መለ መለሀይካ። ለመለሀይ። እሎም ሰላም በሎም ወገሌ ሊታት ወገሌ ቤለውካ። ቤለውካ። ሼክ ሱግ ወዛይድ። ባይ ዘ ወይ፣ አነ ለሰነት ዲብ አውሮበ ለጸንሐክዋ፣ በስ በታተን አዳም ርኡይ አነ። በስ ወለ ኦሮ። ወለ ኦሮታይ ከማን ርኡይ አነ። ማፊ። በቃ እንተ ያኻ፣ እግል ኮርስ ጋይስ ዐልካን ብስጁን ዐልከ በስ። በል ዛይድ እንታመ ምትብለ ሌከ ጣሖከ። ያኸ እሎም ለሎም ማዳሐለ አክላብ ወደማም ወምን አዳም በይኑ ሰጁነ ስጅንመ ምን ጸንሕ። ያ ጀማዓ፣ አነ ዲብ ስጅን ይዐልኮ ዲብ መአስር። ላኪን አዳም ራክብ ይአነ እብለኩም ህሌኮ። ላዝም ቲ አነ አዳም እግል እርከብ። አሃ፣ እንተ በገ ምስል አዳም ይዐልካኒ፣ ኬን ዲብ ሰመ ከር እሊ ፋኑስ ቬኑስ ምስሎም ነብር ዐልከ በለኒ፣ ኬን ትነብር ዐልከ። አነ ዲብ ቬኑስ ይዐልኮ ዲብ ሜርኩሪ፣ እትሊ ምድር ቲ ዐልኮ። ላኪን ምን አዳም ወለዐል ሻም ለማጡ፣ መሳጢር ለኢለአማልጮ ወመሳጢርከ ለለዐቅቦ እግልከ እሙናም ላቶም መክሉቂን ምስሎም ዐልኮ እብለኩም። ሰዐነ ወሰለምነ። ያለ፣ ገሌ እግል አስመዐናቱ። ምስል ሚ መክሉቂን ዐልከ እስከ? ምስል አክላብ ወደማም ዐልኮ። አና ፈራት ካልኮ። ያ እንተ ሃሽም ምጀረ እግልካ ለጋ። ሐነ ሌካ እንተ? በአማን። ያ አክላብ ወደማም አዘ ክምሰል ርኤካሆም ሐዲስ አምር ለክፎም ይዐልከ ምን ሸበጥ ወሐት ከም ይዐልከ ምሰረ። አባንኩም ጠብዓን። አክላብ ወደማሚ እንደ ርእዮም ዐበይኮ። ላኪን ዝያድ እዘ ቀረብክዎም ወአመርክዎም ወጠባዖም ሐፈዝኮ ወህግያሆም አመርኮ እብለኩም ህሌኮ። ከእሊ ኩሉ ወቀትከ በገ ምስሎም ሓለፍኩ በለኒ። አበይ ትብል ሌከ ዛይድ ያኸ። አነ ባቀቸ ምስል አክላብ ወደማም ምን ሓለፈ ዐለይከ ለሸሃደት ንጸበጥኮ እንደ ተሐርከ እንሰሮ መጸኮኩም። ላኪን ዶል ለምነ ኮርስ ፈግራታ ለበዝሐ ወቀቸ እግሎም ህይብ ዐልኮ ወጠባይዖም ሐፍዝ ዐልኮ እብለኩም ህሌኮ። እሊመ ከበርት የ ጀማዐት ልክ። ከጣይብ እንተ ሕነ እግል ብዕድ ደርስ ጋይስ ህሌከ እምብል ዐልነ እንዲኮኒ፣ ህግየ ደማሙ አክላብ፣ ህግየ ደመሚቱ አክላብ እሉ ትድረስ ጋይስ እነ ዐልከ በህለቱ። ኡፍ፣ የጀማዐ ማይ ወስኩነ ግኒ በሎም ሽውየ ተዐብነ፣ ህግየ ተዐበተነ። ባይ ዘ ወይ፣ አነ ኮምፒውተር ሳይንስ እግል እድረስ ቱ ለጋይስ ለዐልኮ። ገበየ ላኪን ሕቁቅ አልሐይዋን እግል ወስክ ፈቴኮ። መለይ፣ ሕነ እሊ ብዶሕ ኢልትፋሀመነ። እግል ደሙ እግል ከልብ እበ ህግያሁ ነዓ ምትሐዴ ህሌከ ትበሉ ገአከ ምግብ ሚ ትብሉ? ሚ ትብሉ እስከ? እንተ ዘይድ፣ ምስልከ ኢትዕመመነ ወኢትለክመነ፣ ልፍሀመኒ ይሀለ በል። እትፈሀመከ ለሸከሱ። ልፍሀማ ለልፍሀማ። አነ እግል ምትዕብ ህሌኮ፣ እንታይ ትህይበኒ ምን ቀሩ? አስለከ፣ አስለከ። ድሙ ኛው፣ ኛው። ወከልብ ውሕ፣ ውሕ። እስሊታት ምን ኢልሐልፍኒ፣ አነ ህቱት መመሹ። እሊ ናይ ዐድና ትም በል፣ ትም፣ ትም በል። ከላጌዮም ከን ባይ። ወላሂ ያ ጀማዐ ሬኩም። ሃሽም በዲር ምን ገብእ ላታ፣ በስ እብለ ወትካረሽኮ ምንኩም በስ። አናመ መረ ትዕብ ህሌኩም። ላኪን፣ ዕሙመን ሐይዋን፣ ያኒ በሰር ናይ መፋህመት አው ኮሙኒኬሽን ምን ዲኮን ህግየ ፍንቲት አለቦም። እሊ ኮሙኒኬሽን እሊ ላኪን ምስል ወቀት እክለ ምስሎም ቀረብከ እክለ ላመትካሆም እግል ተአምሩ ትቀድር። ላኪን እብ ሕጭር ለቤለ እብለኩም ህሌኮ። ሐይዋናት ምን አዳም ወለዐል እሙናም ቶም። በስ እለ በስ አነ መተአክድ ምነ። ከፎ ዐሌከ ለብ ከፎ ያ ሃሽም ምትገብእ። ወድ ሚን አደም ምስጢር እንደ ለሐዘ ምንከ፣ ምክማ ምስጢር ለህይበከ ለህለ ደገባቱ ለቀርበከ። ሐይዋናት ላኪን መሳጢሩ መቃብል እንደ ለሐዘ ድኢኮን ለህይበከቱ። ወኢለአማልጩ ከማን። አምር ሌከ? ሰበት እሊ ሐይዋናት እሙናም ሰበት ቶም፣ ሕናመ እበ ራአት እግል ንቅረቦም፣ ወበሪኢን ሰበት ቶም ከማን እበ በራአቶም እግል ንቅረቦም፣ ወዲብ ሰላሞም እግል ንትሓፈዝ እንደ ቤት በስ። እዜ ጀማዐ ምን እንገይስ ከፎ ቱ ሽውየ ለመቃበለትኩም ደቀበት ዲብነ። ወላሂ አነ ሰምሳረ ወገሌ መስለኩም ዐልኮ እንዲኮን ሰሐፊይን ጀድ እንቱም። እዜ ምን እንገይስ ከፎ ቱ። ንጊስ፣ ንጊስ። ከልብ ወረት ሃገ እንደ መጣነ ንጊስ። ላ ከራሱ አነና ህላ እንታ ዶላ ማገ ካላስ። ከላስ፣ ከላስ። ናዮም በስ ዲቤተ ላ። ወሕ ወኛው ገፈ። አዝዋር ዲቤተ፣ የላ። አና ማይ እንዳ። ኦ፣ ክልል ትትዕዘማና ወሆም። ነጃ፣ አዜ አቴኪ፣ አዳ ትጊስክ መክያጅ ወድሌኪ? እት መክተብ ይአትመምኩ ሽቅል ሰበት ህለ እግሉ እግል አትምም ገይስ ህሌኩ። እንዳ ቴዲ ዲብ ሳልማ እተስልየ። እግል ትግደሊኒ ምጽኢኒ ቤላ አደገት ምን የገደምኪ። ኡፍ፣ ሓልቶ፣ አነ ይአተስል ዲባኒ፣ ሸፍግ ህሌኮ እግል ጊስ ቱ። ኢፋልከ አነ ተለፎንዬ ግሩሽ አለቡ ዲበ። አድህየ የገደምኪ። ሓልቶ፣ አነ ዲብ ሳልማ ይአተስልኒ። ኢፋልኪ ነጃት ወለቼ። ወለቼ ሰልመ እምበሌሀ መጋንሓይ ምብና። እበ ኢትምጽኢኒ በስ። እለ እሲት እለ አምረታ ይህሌከ ሓልቶ። የኸ በዐልቲ ሐቲት ተ። ነጃት፣ ከፌኪ። ግሩሼ ጣምዕ ህሌኮ በሊ። ወለቼ ሰልመ እብ ተሐቲት አለበ ወእብ ለዓሊት አለበ። ዐምን ህሹሙ ምን ካርጅ መጣም ብልታት ለአካን ዲበ ከድመና ወዐለ። እምበር እግል ትርከብ ወዳግም ማጠትከ ዐለት። ምዞር እግል ትስዴክ መጸት። የሀይ ወለት፣ አነ ሀገጊትኪ ልትፈረግ እግልዬ ይሀለ። ምን ደሀም ናሀም በለ ሐለዋት ወለ ጀረጥጥ። ሀ? አሃ፣ እንተ ትቀንእት ሀሌክ ሙሽ? የኸ እለ እሲት እለ እብ ክሱስ ሃሽም እኩይ ሀገጊት ትትሃገ ህሌት። ዛቱ ለእንቲ ለሀብኪ ህያብ ከማ ፈክዋዴቱ ይህሌት። እብ ክሱስ ሃሽም ሚ ትብል ህሌት? በደል ተአሳለፈ ድቅሪ ተስእሊኒ። ስምዒኒ ሓልቶ፣ ለበዐል ሰኔቼ ትቢላ ለህሌኪ፣ ሃሽም እግል ድረስ ካርጅ ጋይስ ይዐላኒ፣ ምስል ደመሚት ወአክላብ ዱቡ ዐላ፣ ወዛቱ ከመ ሐዋን ደጋ አቅበላ ቤለተኒ። ወለቱ የአክላብ ወደመሚት ለዐላ ጅራ፣ እግለ ኮምፒውተራት ደርስ ለዐለ ወልዬ፣ ምስል አክላብ ወደመሚት ዱቡ ዐለ ትቤ። ወልዬ ደርሰ ወጠወረ ርኤቱ እግል ተአትባክሱ እንደ ትበክ እንደ ትብል ህሌት፣ ደሐን መጽእ ሚተአውድ እግል ትርኤኒ ቱ። ትበ ትርኤ። እንኮ። ሰላም ዐለይኩም ሓልታ። ሰልማ ሳፈርኩም ግበሽ። ስምዒኒ እንቲ ሀይ፣ ወዲ ምስል አክላብ ወደመሚት ዱብ ዐለ ወምስል አክላብ ወደመሚት ደርስ ዐለ ትበይ። አበው አክላብ ወደመሚት ለከፎ ደርስ ይዐለ ሃሽም። ስምዒ እንቲ ክልኦት ምሳላ፣ ለአማን እግል ነጃት ተልክያ የሰአልኪኒ ምን ገብእ፣ አነ እት ሐቅ እግልሽ ከይኪቱ። ወልዬ ሃሽም ዲብ ቀደም ፕሮፌሰራት፣ ደካትራ፣ ጸላይ ወመጭዒት ለተአመረ ወለደሐራቱ። ምን ቱ እትሊ ምድር እለ ደረጀት እለ ለበጽሐ? ሐንቲ ተአከብዶ ዲብ ይህሌኩም። አነ በስ ለህጀኩን ወአስብር ህተ የአናኒ። ጠይብ ነጃት እግል ትላኬ፣ ለአማን እት ቀደሜሃ እግል ትቤ። ሐልቶ በስ አነ፣ ሐልቶ፣ ማዕሌሽ ዓፊ ምንዬ ሳምሒኒ። አነ በስ ለህጃ ሻሬዕ ትትበህል ሰምዐኮ አሰሮም እበ መስተሪኒ ሐልቶ ዓይብ ክሌኮ። ፍግር እብለክሉ። ምድር ልስተረኪ፣ መትባጽሓይት፣ ክልኦት ምሳላ ፍግር ምን የብለክሉ ይኮ። ሐልቶ ዓይብኪ ሳምሒኒ፣ በስ አብየ ሐዳሪት እስልቤ። ፍገር እብለክሉ ይኮ፣ ፍገር ምን የብለ ለቤት። ሰኒ ይስኮም እንኪ። ዱበራይ። ሐሳይት። ሰልማ፣ ሰላም ዓለይኩም። መርሐባ፣ መርሐባ። መርሐባ፣ መርሐባ። መርሐባ፣ ሃሽሚ። ኣህለን፣ ኣህለን፣ ኣህለን። መርሐባ፣ ሰልማ፣ كيف الحال؟ ሃሽሚ። ኣኽባርካ? ቤት ጸሓይ እንተ ተሓፈንክ ገይሰ ሽውየ ጸሓይ ኣብርድ ቤት እተ። ከይ ቤትኩም ኣልካ ሃሽም ሕልቤ። ኣዘ ምን ሱረቲት ወለቼ ለታብሌታ ከርባኒት ዐለት። ከአካን መስንያይ ካሬታ እግል ዐልኮ። ኣዘ በታብሌት ይመጸኮ ምን ገብእ ቁር ርእስ ቤት ክተኣትየኒ እኮ። ኣለ ጀኒት ከላስ ኣደቡ ኣካ። ደሓንቱ ወላሂ ሰልማ። እሊ ምኖም ኢኮኒን ለዘበኖም ቱ ለጀብሮም ለህላ። ሐር ቴክኖሎጂ ክምሰል እሳት። እሳት ዋጅብ ናፍዐና በ ምን ገብእ፣ ወሐዱነ እንደ ናቅል ታሌና ምን ገብእ፣ ጠብዓን ነፍዐይት ተ። እብ ሀመለ ጸባጥና ምን ገብእ ላኪን ቅሕለይት ተ። ኣለ ሃሽም ድራሪ፣ ኩለ ለህግየከ ማሻአላ ወትባረከለ በስ ድራሰት ተ። Thank you. ስምዐኒ ሃሹሚ፣ እምበለ ናይለ አክላብ ወለ ደመሚት። አስተግፍሩላህ ለዐዚም። አነ ፎግና ላፍተት ሃጌኮ ሃሹማይ። ስምዐኒ ለእስእለከ። እምበለ ኮርስ እግሉ ግትድረስ ጋይስ ዐልከ፣ ኮርስ ብዕድ ምን ደረስከ? አስለን አና ቴክኖሎጂ ግድረስ ጋይስ ለዐልኮ። ኢኮ ሃሽማይ። አክል አድሕድ ልእለ ደረስከ ሚ ተ? ወላሂ ለኮርስ ለብሳ ዘበተረ። ጠብዓን አና ኮምፒውተር ሳይንስ ግድረስ ለቢስኮ። ወድ ገበየ ከማን አኒማል ሳይኮሎጂ ከማን ዲብ በሐስ ወድ በዐል። በዕለ ወድ በዕለ አነ በዲር አምረትከ ዐልኮ ሃሽም ሕልብዬ። እንተ ራስ በስ ተአወቀ። ተአወቀ ሃሹሚ። እንዘ አክላብ ሐናጅረና ናዲ። ሰልማ አክላብ በልክ ሚት አክላብ ተውብኩ ወለ ሚ ከልብ ወዴኩሽ? ኢኮ፣ ኢኮ፣ መስራ ወለቸ ከልብ ሊታ ሰበት ኢትፈትህ ቶም ይአደንጉጸ ምን የፈራኮ። ላ፣ ላ፣ ደሐን፣ ደሐን፣ በስ አክላብ ተ ጆርዲ ምገለ ወዲ ለቡነ። ከዛ عليك الله ፎ ቤት ይተት። ላ፣ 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 ደሐን ሃሽም ሕልቤ በስ ግልጊ ሸፍግ ሌኮ። ሓሪፍ ኣብ ዕልመጸኩም። ኦኬ፣ خلاص، طيب، مع السلامة. يلا، يلا، باي، باي. እንተ ምሳሌ ቅርጭ ቅርጭ እንሻኣላ። ለበረት እንደ ለክፋ። ቅድ ሓንቲ ሃስ ዓግለ ገር ትጥቀኒ። እዚ ለሃሽም ምግል ይበለኒ ትለህግያ ሰምዓ ምን ገብእ። ሓንቲ በስ ምግል ይድዓፉን እብሎ። ያ ረቢ ጀማል ልሳኔ ለሀበና ለላት በስ። እንታይ። ከገደም ዛይድ ወሌ፣ ያኒ ክማ ለቤለከ በስ ኢትሕመቅ። አይዋ። ኢትሕመቅ ፈድብ ጣይ አቡከ። ላ፣ ላ፣ ኢንሻአላህ። ኢንሻአላህ። አዳ አነ ልናስ ልባካቱ ልትታኪን ልብለና ዐለ፣ ያኒ እሉ ግል ጸባበርቱን ሰር። አይዋ። ላ፣ ላ፣ ምሽክለት ለባ አና መስክቱ መጠኩም አጠባብረኩም አማ። ያ፣ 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 ጣይ አቡከ ወክትከ ይቅተል ምን ከመ ወዴከ ሸመ ሽቁል ላ፣ ከደ። ላ፣ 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 ማሕዳ። እንቱም ዘመን ልትሓይኒ፣ ከዘመን ይትቃትለኒ። እቤለካ ማሕዳ። ከበል ምን ከንተ ዛይድ ወሊ። እላ ሃሽም ሆነ። ለድራሰቱ እንተ አትማማ ያመጣ። ማሻአላህ ወትባረከላህ ሃሽም፣ ያኒ ድራሰቱ አትመመ ወሸሃደቱ አስተለመ። ማሻአላህ ወትባረከ። በስ። አይዋ። ማሻአላህ ትባረከላህ። ህቱ ለድሩሱ። አን መዓላነ ሽውየ የራስዐክዋ መሐት። ወላሂ በስ ያኒ ዕሉም ኮምፒውተራት። ዕሉም ኮምፒውተራት ልብል። ልብል። ወቶቤ ኮን ዲኮን ያኒ ስም ብዕዳት መ ይሐግል። በስ። አይዋ። ይልሐግልኒ። ይሐግል። አይዋ። እቤ እንቱም ለሸሃደት ብዕንኩም ርኢኩም አመሐት። እብ ክልኤ ዕንቼ። በስ። እብ ክልኤ ዕንቼ ርኢክወ ኖሱ ያኒ እንግሊዝ እንተ ተሃጀእክወ ወቀረእክወ። ቀረእክወ ሰኒ ቀረእክወ። በስ። ወእንተ ሚቱ ያኒ አፎ ክነ ትሰአልከ ደሐን ገሮብ። ላ፣ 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 አመሐዳር። አነ ወዘ ዲበ ድራሰቱ ሽወ ቀንአኮ። ቀንአኮ በስ ብዕደት እዩ። ያረ ይርኤከ ጣይ አቡከ። እለ ቅኒ ያኒ እት ሰኔት ወበረ ምን ሐሳደት ገአት ምን ገብእ። ዐቢ። ሰኔት ተ። ሰኔት። ሰኔት ተ። ሰኔት። እንታመ ያኒ እለ እበ ጣጌት ሓብአ ህሌከ ብርሐቲት ምን ጽባብሕ ተ ለዔትትከ እንዲኮን እምበር ወድ ማለ ምን ተ። ወድ ማለ። ወድ ማለ። አደርኤከ ጣይ አቡከ። ለንየት ህሌት ምን ገብእ ዛይድ። ለንየት ህሌት ምን ገብእ በስ ጠዋሊ እግል ትድረስ ቀድር። ላ፣ ላ፣ ሰኒ ሌኩም አመሐዳ። ሰኒ ሌኩም። እተ ሸሃደቱ። ገሌ ኣኒማል፣ ዶግስ ወካትስ ገለ ክቱብ ይረአየኩም ድዩ? ያ ሱብሓነላህ፣ ቃድር ዛይድ ኮ ትረክብ በለይ ከበለይ። ኣወላ ውተ ሸሃደት ለኣነ ርኤክዋ ወላ ለቀርአኮ። ከርአሊ ኣኒማል ወዶግስ ወካትስ ወሊታት በስ ይዐለት። ላ፣ ላ፣ ኣነ በስ እግል ገሊሆም ኣንፋር ክእነ ከትቦ እግሎም ሰማዕኮ። በስ ሰአልኮ። ኣወልታ ሰናይ ኣመሓዳር፣ ወንቱማ ሰናይኩም። ላኪን ኣመሓዳር፣ እለ ኣመት ለመዳቅ ጸሓይ ምኑ እንደ ደርሰት መጽእ፣ በስ ሽውየ ዲበ ጣብዓ ወተእስሉበ ሽውየ በስ ትትቃየር በስ። ለጠቢዕቱ ማሚ። ትትቃየር። ያረይ እለ ሃሽም ሑካማ፣ እለ ሃሽም መስኒከ በስ እብለከ ሌኮ ያኒ ተቅይር ዐጂብ እንደ ወደና። ቀየረ። ተቅይር ዐጂብ። እብለከ ሌኮ፣ እብለከ ሌኮ። ሙ ገብአ መስለከ ኣመሓዳር። ኣወል ሂገ ምነ ልትለገሙ ቤሉ። ትም ልብሎ ምስል ኣዳም ብድሕ ኢልትሃገው። ወዕላቀ ሸዲደ ምስል ሐይዋናት ወዱ። ምስል ሐይዋናት። ምስል ሐይዋናት። ጀለ ጀላልከ ቦለ ሐዳስ ተሌ ሱብሓነላህ ቃድር። ኣወል ናይለ ሐይዋናት መለይሌ ሀለ ዲበ ኢንሀድግ ወለለ ይደሌናታ። ላኪን እለ ሃሽም ቱ ማሚ። ማሻአላህ ወተባረከላህ ያኒ ሰኒ ደርሰ ወባሽላ እብለከ ሌኮ ባሽላ። በስ። ባሽላ ማሻአላህ ወተባረከላህ። ማሻአላህ። ኣይወ ኣዳነ መለይ ናስ ትገብእ። ኣይወ ለናስ ሉል ተካካልኮ በለይ ሚስኮላ ይወዳለ። ኣይወ። ሚስኮላ ይወዳለ። ደሓር ዋላ ቡየ ግዲ ይግሱ። ኣባይ ከልክ። በይ ባካ ቱቱ ጠንሃን ገብእ። ኣየ መዓል በኪቶ ብየ፣ መዓል በኪ። መርሐባ። ናስ ከረሳልመ ልብላው ለገጊት ኣማን ገባ ምን ገብእ ለቱ መል። ተዓያና፣ ተዓያና በስ ይዳርሳ፣ ይዳርሳ ለጠ ይደሌካ መሕዳር። ኣነ ለእሲት ወልየ ሰበት ኣክፈት ኩሉ ረእሲ ይትዓረ ምስላ። እቲ ሓቂ ግልሽካ ይኣቱ። እም ሕሴን፣ እም ሕሴን ከፎ ትረክበለይክ እንተ ረቢ ይትፈሪ። እለ እሲት ሕነ ሐተ ይሐደግነ ዲበ። ወህታ ዐገብኮ ወከላጥኮ ቴለኪ። ወአርዌኪ ተሐንቴኪ ወሞራኪ ትእዴኪ ሐቆ ቴለኪ ምን እለ ወኬን መትሐዘሌኪ ምግቲ ዳ ተሐዘሌኪ። ሰልማ በዲር አመላቱ። ልእለ ሐዜት እንደ ተሃጌት ከሐረ ከለጥኮ ሳምሑኒ ትብል። አዳም ክፎ ምስል አክላብ ወደመሚት ደርስ ዐለ ወምስል አክላብ ወደመሚት ድቡ ዐለ ልቡሉ። ሃ? ሳልማ በኢፍሃም ገብአት ምነ ወእደየ ከለጣት ከበተት። በደል ጠባይ አክላብ ወደመሚት ደርስ ዐለ ትብል፣ ምስል አክላብ ወደመሚት ደርስ ዐለ ትብል። እለ ህየ በስ እብ ኢፍሃም ገአት ምነ በስ። ኢፍሃም ቱ። ሐንተ በስ አነ እብ ኢፍሃም ቤልኩሃ፣ በስ ሳምሒኒ ዐፍምኒ። ወጠባይ አክላብ ወደመሚት ደርስ ዐለ ህየ ፋሽ ቱ። እለ ትቀደር ሰኒ ፋሽ ቱ። ተዐለም ወአትርክ ወለው ንብሓተ ልከልብ በህለት ማሚ። ሰሕ። አክላብ ወደማሚ ሄኒ ምን በዲር ምን አበን ጀደን ተዋብናቱ። ኬራይ ንዋዩ ወዳሩ ለዐቅብ። አቤት። ወደሞመ ምን ዐነጺት ወሌመት ለዐቅብ እግልነ ማሚ። እሊ ናሽናል ጂኦግራፊ ለልቡሉ ትርኡ ማሚ እተ ተለቪዝዮን። ጠባይዕ ናይ ሐይዋናት ለዳርሳም ቶም ለሻቆቱ። እሊ ህይ ዕልም ተ ዕልም ዔብ ኢኮን። እዘ በስ ሐሰብኩ ዐይብኪ። ዐፉ ምነ ብሪተ ግብኢ። አነ ለህግጊት ኩሉ ረእሱ ልትፈረግ እየ ይሃላ። እዘ በስ እለ ሰልማ ምን እለ ቤቼ ትፍገር። በስ። ወለ ወለ ንጸብጣቱ። እንደ ይለስላና ባያራታ። ያ ጀማዐት አልኬር፣ ሕነ ያኒ ህግየ እቡ በስ ግፎፈት አፍገርነ፣ ስብሓነላህ ቃድር። ወኩሉ ረእሱ ያኒ እት ሺ እንደ ኢንትፋሀም። መሓለተልነ ነጻብጠት ህሌ፣ ስብሓነላህ። ላ ኢላሃ ኢለላህ መሐመድ ረሱሉላህ። ወላ ሃሽም ሄኒ ያኒ እንሰር እንደ በጽሐኮ እግል አብልቱ ልብል ዐለ ማሚ፣ መጻብጠቱ ውታይ ሽቱት ሀለ። አቡየ ሐዳር፣ አነ በስ ለሃሽም ከፎ እግል እትቃበሉ፣ ግያስ ለሐይሰኒ። ሐሸ ጆከት እንቲ በስ ዐፍምኜ። እለ ሐሸ ጆከት ምን ተዐፈምኜ በስ አነ ግያስ ለሐይሰኒ። ላ፣ ግያስ አደ በስ ኢነፍዕኒ። አዮ። እንደ ኢተዐፈ ምንከ ኦል በዲርኪ ኢትገይሲ። አይ። ወሃሽም ህየ ሚ ወዲክ ለው። እንተ፣ ዴመ ድበቅ ዲብ እንታ ጀርብ ዲብ ተአከረ ምኒነ። አናመ ኖሼ ስፍልልቱ ህሌኮ፣ በስ ርእየቱ ምን ህሌኮ፣ አናመ ረአይ ፈተ ህሌኮ። አበ ትሰፍሌሉ ጣሑ ክዳፈ ትሰፍሌሉ አቢ ትሰፍሌሉ። ትሰፍሌሉ ሌጠ። ኤሪትርያ ሌጠ ልብል ሀለ። ወኩሉ ረእሱ ዛብጥ ይሀለ። ዛብጥ ይሀለ። ያው ሌጠ አንድ ሀላለ ትብሎ እንቱ። ያ ረቢ ኖስከ ሌከ ናይ ደሓን ድዩ? وعليكم السلام. مرحبا. أهلا وسهلا. مرحبا. كيف الحال؟ مرحبا. معليش يا جماعة، والله بس تأخركم منكم، أنا رأيكم. አነ በስ ሸቀለት ድሩር እግል ትሕደገ ለይቀድር በስ ተጻብጠተን። ሚ ተ ሸቀለት ለእተ ተንሸቀል ሃሽም ወልዬ፣ ወለ ሚቱ ልተ እዴከ ጻብጦ ህሌከ? እሊ ድሙት አነ ለይቀበይኩም ቱ። ያ ክምሰለ ኒሞንያ ለብዲቡ ልስአል ክምሰል ረኢኩ፣ ሙምክን ሕሙም ኢልሀለ ቤ። ከዕያደት ጊስኮ ብና፣ አካን ናይ ሐይዋናት ምሽ ሌት ኢኮኒ? ዕያደት? አይወ፣ እተ ጊስኮ ቡ። ወአዘ እስክ ደወ ለህይቡኑ እግሉ፣ ወስክ በሐስ ወዱ እግሉ፣ ሐቆለ ፍሑሳቱ ከማን፣ ያነ እስክ ምነ በንጅ ምኑ ፈግር፣ እቡ ተአከርኩ። አይዋ፣ ተዕባን አለ፣ ተዕባን ረዛ ግን ማሻአላህ ሻባ ዘ። የቡጋርየ፣ ሰልማ ይሰተት እንደ ይኮን፣ ኩሉ ረእሱ ይረፍዓት። ወልየ ምን ካርጅ ጌሰ ይተዓፈ፣ በስ ብድሓን ይላላ አነ። ጃላ ጀላልከ ወለ፣ ጃላ ጀላልከ፣ ስብሓን ስምስምትለ፣ ስማዕ እስከ ሃሽም ወሊ፣ እንተ በባንተ ተሃገሌከ በልያ። አይወ። በባንተ እሉ ድሙ ብጋይስ አልከ ያደ። አይወ፣ ለድሙ ያ ጀማዓ ያት ጋይስ አለም። እብል ድሙ። አይወ። ያ እንተ፣ ሕነ ወልና ደርስ ሀለ እምብል ዐልና፣ ወእንተ ምስል አክላ ወደመሚ ዱቡ ዐልከ። አነ ያ ጀማዓ ኩሉ እብ ክሱሴ ልብሀል ለዐላ ዳሊ ሌኮ ከለ ሰልማ ምን ልብለ ዐለያ ብዕዳም ቤለው ኩሉ አምሩ። ላኪን እግልዬ ኢለህመኒን። እግልሚ አነ ሚ እደርስ ክምሰል ዐልኮ እተ ሸሃደቼ ክትብት ሰበት ህሌት። አነ እብለ ለህሌኮ ላኪን ሐይዋናት እብ ዓመተን ወክሱሰን አክላብ ወደማዊ ሐቆ ተወብናሁ እብ ነዳፈት እግል ንጽበጡ፣ ሕቁቁ እግል ንዕቀብ እግሉ ወለዓል ኩሉ ሄኒ እግል ንራዕዩ። ወዓፍየቶም ወነዳፈቶም እግል ንዕቀብ ላዝም ቱ እብል ህሌኮ። ጃለ ጀላልከ ሞለ፣ ስብሓንላህ ቃድር። ያ ጀማዓት አልኪር፣ መለ ኢዳፈት። አወል ህቱ ለህግያለ አማን ያኒ በስ፣ ህግያለ አማን ውሃተ። አይዋ። ህግያለ አማን ውሃተ። አደ ለህግያለ እዘ ቴልካ ሃሽም ወሊ። በስ አማንተ። አማንተ፣ ሰማዕነ ሌከ። ከም እሎም አጀኒት፣ አክላብ ወደማሚ ዓፍየቶም ወነዳፈቶም ሊትአከደት፣ እሉ እት ለሓቅፎ፣ ውሳዕሞ ወምስሉ እሰክቦ ወትፋዝዑ መሻክል ናይ ዓፍየት ሱዱፎም ሀለ። አደላ ካንላ አማንተ በስ። እላ ላቱ በስ አማንተ። እሊመ ወድ ፍጉራይ ምስለ ድሙታዮም ለዐል ወእት ሐድ ዲብ ልትረገስ ወዶል እት ለሓቀፉ ወዶል እት ለሰዕሙ ወምስሉ እንደ ሰክቡ እቡ። መሻክል አተንፈሶት ወደበር ወዴኩም። ያመ ወደ አስፋ ወልደ እግል ዘውዲ። ለዘውዲ። አይዋ። ለከልቦም ለከትቡ ሰበት ይዐለው። ሓመመዩ ማሚ። ከእበር ልትራገጽ ወኪተ አለ ረአ። እንቲ ሰልመ ላኪን፣ እለ አትካፍኦትኪ በስ በጽሐና ሀላ። ጠኔ ጠኔ እም ሕሴን፣ እም ሕሴን ሕደጊነ በስ እዘሊ መትአታልክን ልጽናሕኪ። አደ ወክዱ ይኮን እሊ በስ ወክዱ ይኮን። ስብሓንላህ ቃድር። ስብሓንላህ ሃሽም ወሊ። አደ እንተ ያኒ እለ አክላብ ወለ ደማሚ ክምሰል እለ ከዋጃት ለትወድዩ፣ ሓቁፎ ወሳዑሞ ወላሑሶ ትብል ህሌከ ምከፎት ልትፈምና ይሀለ ህለ። ላ፣ ላ፣ አነ ክምሰል እብል ህሌኮ ያ ጀማዓ። ሕነ ወለ አክላብ ወደማሚ ቀደምለ ከዋጃት ነምሮ ተዋብናት ምን በዲሩ። አነ እብለ ለህሌኮ እበ ናይነ ዓዳት ወእበ ዲንነ ወለ አሳሊብ ናይለ መጅተማዕነ እቡ ለገይስ ንተውቡ ወንጽበጡ። ለዓል ኩሉ ሄኒ እብል ህሌኮ አነ። ደማሚ ወአክላብ ሐቆ ተወብናሆም፣ አወለን ነዳፈቶም ንዕቀብ እግሎም፣ ካልእ ዓፍየቶም፣ ወሳልስ ከማን ለትወጅቦም ክታበት እግል ንሀቦም ብና እብል ህሌኮ። አይወ። እግልሚ፣ እሊ ሕማማት ለዲቦም ለቀሊል መስል፣ ዲብ አዳም ላኪን ክቡድ ወዴራይ ሰበት ቱ። እለ በስ አደ አሰረ ኢበልሶ ተሰነ ሀለ ወልየ ሃሽም። እሊ ሐይዋናት ዓመተን ወእሊ አክላብ ወደማሚ ህዬ እብ ፍንቲት መርዒት ኢገብአ እግሉ ምን ገብእ ወዓፍየቱ ኢተሐፈዘት ምን ገብእ ዋጅቡ ኢገብአ እግሉ ምን ገብእ ዝንቡ በስ ተርድ ኢልሐድግ ወሰማ ቤሎ። አደ መለይ እም ሕሴን ወሰልመ፣ እም ሕሴን ወሰልመ ዘእንትን እለ አሳራፍ ለህግየ እንደ ዘምክን ምኑ፣ እሊ ልትሀየብ ለጸንሐ ዕልም ቱ። ንስአሁ። ንስአሁ ወተመልያትክን ሓልፋሁ። ብልምናሰበ ወልየ ሃሽም ዮመተ ማውዱዕ ምህም ወዐቢ እሉ አድረሴነ ወአፍሀሜነ ካን። አይወ። ሃሽም ወሓልቼ ጁከት። ዓፉ ምንዬ ሳምሑኒ በስ አነ ከለጥኮ። ላ፣ ገሰይ፣ ገሰይ ሰልማ። አወል እንቲ ረቢ ልሳምሐኪ፣ ሕነ ሶምሓምኪ ሕነ። ገሰይ። ወቅንጻት በይ በስ ያላ ተሐዘ ይኮን። ወእንቱም ወብየኒ ክልኢትክን ኢቀለጥክን። ኩለ ለቤልክና ኢፍሀምት ቅድረት ፈህምክን ተለታኪ። የአምር መአምር። አይዋ። ኢፍሀም። ያኒ ናይ ጠባይዕ ሐይዋን ሐፊዝ ወእሊ ያኒ ባለ ሳይኮሎጂ ዔብ መስሌክን። እዛ ደሐን ምሽክለት አለቡን ህተ በስ ትላነ ዘምና ያ ጀማዓ። መፍሁመት ተ። አዜ ለሀመት ትብል ለሀ በል ቤሉ። አነ ለምዕል ጠብዓን ወቅተ ሰበት ይዐለት የሰልኩክምኒ። እግል መንሱራ ለዐፍሾዮም ሰበት አተለ ለካርጎ። ለካርጎ። ታብሌት ወልባስ ምጽእ እግለ ህሌኩ። እዘ ፍጅር ነድያ ዲቤኩ። ረቢ ልባርከከ ሐሹሚ ጀላል ስናቱ። አነ በዲር ስእየተ ምንከ አነ ግተአምር። እብ ፍክርከ ልግበእ ወእብ መርወትከ ዲመ ምስልከ አነ ማሚ ግተአምር። ረቢ ልባርከከ እለ መንሱረቲት ምን አዘምከ ግልየ። ረቢ ልባርከከ በስ ሳርሐ ዲብካ እቱ። ሕነ ልድሙ ኬን በሉ ምነ ሕቅፍከ ተሐት ክረዩ ምድር ክረዩ። አይወ፣ እዘ ደሐን እሊ አወል ሕነ ወዴናሁ። ያኒ ሐቅ ወዋጅብ ናይ ሐውትነት ወግብርነት። ሳሕ። ወተ ክምሰሎመ ሄኒ ወጠንያይ መስኡልየትና። አቤ። መንሱረ ሄኒ እግል ትሰደ ለወጅበ ወለተ። እዘ ማዕሌሽ ለምዕል ሰበት ዲብ ወቅተ ዐለት፣ በስ ያኒ ዲብ ሳብተት ግታገንድበ እበ የሰልኮ ከማን። ላ፣ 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 ምሽክለት አለቡ፣ በስ ስእየተ ምንከ አነ በስ። ያላ ወሳልማ፣ ምሽክለት ላት ዐለት ዐቢ በስ ረቢ አነ ደበ ታብሌት በዓል ሐያ ካለ እንዲኮ። ወለ ገቢ ሐዳር። ሐሸ ጁከት እንት በስ ዓፊ ምንዬ ሳምሒኒ። ይማ፣ ዓፈ ቤለተከ ዓፈ ምነ፣ ለአነ ዓፈ ናይ ረቢ ተ ያ ጀማዓ። ይማ ምን ትገብእ ሌከ? ዓፈ ምነ። ምን ረቢ ትፍገር። አነ ዮም ዓፈ ለብላ። ዓፊ፣ ዓፊ። ግር አለ፣ ዓፌ እኮ ምንክ በስ። ግር አለ፣ ላኪን ክብነ ለመስል ሀገጊ። ምን ደገግ ሰማ በስ። ምን ይወጥ ወላ ይትሃጀ። መን የሙት ወመን የሕያ ደሐንቶ ግር አለ ገድም። አይ ወላሂ።